বিজেডি विदा हेबे कि सौबिक देवी एवं सुहासिनी राज्यसभा निर्वाचन में क्रॉस भोटिंग करथिबा 6 विधायकों उपर कड़ा नजर होइछि। शंख भवन में बिजेडी श्रृंखला कमिटीर गुरुत्वपूर्ण बैठक बसिछि। मार्च 16 रे अनुष्ठित एभली राज्यसभा निर्वाचन में दलीय हुईप को उल्लंघन करथिले क्रॉस भोटिंग करथिबा 6 जन विधायकों को दिया जाइथिबा नोटिस रो उत्तर को नहीं बैठक में समीक्षा करा जाउछि एवं क्रॉस भोटिंग करथिबा बालीगुड़ा विधायक चक्रमणि कहर, जयदेव विधायक नवकिशोर मल्लिक, चौद्वार कटक विधायक सौभिक विश्वाल, बस्ता विधायिका सुभाषिनी जेना, तिर्तोल विधायक रमाकांत भोई एवं बांकी विधायक देवीरंजन त्रिपाठी को कारण दर्शा नोटिस जारी करथिला बीजेडी। मार्च 15 रे बसिथिबा विधायक दल बैठक में निष्पत्ति एवं दलर व्हिप को काहेकि अमान्य कले से नहीं संध्या 5टा सुधा स्पष्टीकरण रखा विधायक मान कह जाइथिला। श्रृंखला कमिटी ए 6 विधायकों उत्तर को अनुध्यान करुछि एवं दलर श्रृंखलागत नियम अनुसार सेमानक विरोध में कौन कार्यानुष्ठान ग्रहण करा ता उपरे दलर शीर्ष नेतृत्व निष्पत्ति नेबे। किंतु भोट पर गणमाध्यम रे जेभली बाइट देइछंती ताहा मध्य दल विरोधी आचरण थिला बोली देवी कहिछंती। आजर आलोचना पर दलीय रिपोर्ट को दलर सभापति नवीन पट्टनायक को देबु बोली कहिछंती देवी प्रसाद। प्रमिला मल्लिक स्पेशल इनवाइट आम चीफ तांकोठो अवगत होते श्रृंखला कमिटी ये जो प्रोसेस गुड़िक होठी दलीय श्रृंखला भंग होती जो भाव में आम सब कथा को आलोचना है कि दि जाता रही 3 दिन भुवनेश्वर कि सभापति कैलेंडर 3 दिन ट्रेनिंग करते कि आम दलर जो एजेंट थे जो भोटिंग बेले तांकर मत बाइट जे को माने देना बोली जो माने से कहते उत्थापन कर प्रमिला मल्लिक चीफ 17 तारीख दिन तांको जो शोकस नोटिस में मागी थिले ये सब कथा उपरे आलोचना होता है विभिन्न दिग उपरे एवं तापरे ये कथा को डेलिबरेट करा जाइकरी जे आमर जो वॉलंटियरली से माने जो सभ्यपद जो कलेक्टिव डिसीजन को उल्लंघन करिसेंती से संपर्क रे भी जो अभिमत अच्छी से कथा को भी अनुध्यान करागला एवं आमे दलर जो संविधान अनुजाई जो बड़ी भाव में तार जो डिसिप्लिनरी जो एक्शन पे जो क्लॉज गुड़िक अच्छी जो विधि अच्छी एवं ता भीतर भी किभली डेनिग्रेट करा जाउछि पार्टीर नेतांकर तांको भी पब्लिक ऑटरेंसेस गुड़ा जो 6 जन किभली करूछंती से संपर्क में बाइट आमर पेश करते सेगुड़ी कमिटी देखी एवं ये सब कथा को तदबीर करी अनुध्यान करी दलर मान्यवर सभापति की कमिटी तार रिपोर्ट दब और से अनुसार एक्शन तांकर सभापति निष्पत्ति नेबे। अधिक सूचना आम सहित सीनियर करेस्पोंडेंट प्रीतिकांत नायक अच्छा। प्रीतिकांत, श्रृंखला कमिटी कौन निष्पत्ति नेब गुरुत्वपूर्ण भाव में एवं कौन रिपोर्ट करा जायछि सुप्रीमो को? देखु राज्यसभा निर्वाचन समय 6 जन बीजेडी विधायक से क्रॉस वोटिंग कले। 17 तारीख दिन क्रॉस वोटिंग करथिबा 6 जन विधायक को दलर चीफ हुईप मुख्य सचेतक प्रमिला मल्लिक शोकज नोटिस करथिले। आज संध्या 5टा सुधा आर जवाब रखिया पई तांको से शोकज नोटिस रे दर्शा जाइथिला। आउ आज संध्या 6टा रे बीजेडी रो जो 7 जनिया श्रृंखला कमिटी अच्छी से श्रृंखला कमिटी बैठक नवीन निवास रे बसीथिला। ये जो बैठक रे आपण जे देखिबे ये विधायक माने जो 6 जन क्रॉस वोटिंग करचंती क्रॉस वोटिंग करिबा परे से जेभळे मंतव्य टीका टिप्पणी देइचंती पार्टी को नेकी पार्टी सुप्रीमो को नेकी ता विषय अनुध्यान कला श्रृंखला कमिटी। श्रृंखला भंग होइतिबा नेकी कमिटीर उद्भोध हेछि आ सेही अनुसार से माने रिपोर्ट बीजेडी सुप्रीमो को हस्तांतर करिवे आ बीजेडी सुप्रीमो ही परवर्ती निष्पत्ति नेबे तांको विरुद्ध रे कार्यानुष्ठान कोन हबो। दुईटी कथा दलरु विदा हेबे ना सस्पेंड हेबे कारण ऑलरेडी जेभली मत मंतव्य टीका टिप्पणी आपण देखंतु सुभाषिनी जेना कथा कहतु कि सौभिक विश्वाल कथा कहतु देवी त्रिपाठी कथा कहतु एमाने जो टीका टिप्पणी सब करिसंती आ द्वारा दल को दलर श्रृंखला को भंग करिसंती दल को क्षति पहुंचेला बड़ी से माने मंतव्य देइसंती। तो एई दिगटी को अनुध्यान करिछि श्रृंखला कमिटी आ श्रृंखला कमिटीर उद्भोध हेछि
ଯେ ସେମାନେ ଯାହା କରିଛନ୍ତି ସେଇଟା ଦଳ ପାଇଁ ଆଦୌ ଶୁଭଙ୍କର ନଥିଲା। ତେଣୁ ସେଥିପାଇଁ ସେମାନେ ବିଜେଡି ସୁପ୍ରିମୋକୁ ରିପୋର୍ଟ ହସ୍ତାନ୍ତର କରିବେ ଆଉ ପରବର୍ତ୍ତୀ ସମୟରେ ବିଜେଡି ସୁପ୍ରିମୋ ପଦକ୍ଷେପ ନେବେ। କିନ୍ତୁ ରାଧେଶ୍ୟାମ ସବୁଠୁ ବଡ କଥା ହଉଛି ବିଜେଡି ସୁପ୍ରିମୋ ନବୀନ ପଟ୍ଟନାୟକ ଗୋଟିଏ କଥାକୁ ସବୁବେଳେ ଅତ୍ୟନ୍ତ ଗୁରୁତ୍ୱ ଦେଇ ଆସିଛନ୍ତି, ସେ ହଉଛି ଶୃଙ୍ଖଳା। ତେଣିକି ସେ ସରକାରରେ ଥାଆନ୍ତୁ ସରକାରରେ ନଥାନ୍ତୁ ବିଜେଡିରେ ଶୃଙ୍ଖଳାକୁ ବିଜେଡି ସୁପ୍ରିମୋ ସବୁବେଳେ ଅଟମୋଷ୍ଟ ଗୁରୁତ୍ୱ ଦେଇ ଆସିଛନ୍ତି। ତେଣୁ ସେ ଦୃଷ୍ଟିକୋଣରୁ ଏଠି ଯେତେବେଳେ ଶୃଙ୍ଖଳା ଭଙ୍ଗ କରାଯାଇଛି, ଏଠି ଦଳର ଅନୁଶାସନକୁ ଯେତେବେଳେ ବିଜେଡିର ବିଧାୟକ ମାନେ 6 ଜଣ ଭାଙ୍ଗିଛନ୍ତି, ତେଣୁ ଶୃଙ୍ଖଳାକୁ ବିଶୃଙ୍ଖଳାକୁ ଆଦୌ ବରଦାସ୍ତ କରନ୍ତିନି ବିଜେଡି ସୁପ୍ରିମୋ। ତେଣୁ ସେ ଦୃଷ୍ଟିକୋଣରୁ ବିଜେଡି ସୁପ୍ରିମୋ ଖୁବ ଶୀଘ୍ର ଏ 6 ଜଣ ବିଧାୟକ ଉପରେ କାର୍ଯ୍ୟାନୁଷ୍ଠାନ ନେବେ, ଏଇଟା ନିଃସନ୍ଦେହରେ କୁହାଯାଇପାରେ। କାରଣ ଯୋଉ ପ୍ରୋସେସରେ କାର୍ଯ୍ୟାନୁଷ୍ଠାନ ହବା କଥା ସେଇ ପ୍ରୋସେସରେ ଯାଉଛି। ଆପଣ ଯଦି ଗତିବିଧି କି ବିଜେଡିର ଗତିବିଧି କି ଦେଖିବେ, ଅର୍ଥାତ୍ ତାଙ୍କୁ ଆଗେ 16 ତାରିଖରେ ସେମାନେ କ୍ରସ୍ ଭୋଟିଂ କଲେ। କିନ୍ତୁ ପ୍ରୀତିକାନ୍ତ 6 ଜଣ ବିଧାୟକଙ୍କୁ ନୋଟିସ୍ ହେଲା, କିନ୍ତୁ 3 ଜଣ ବିଧାୟକଙ୍କ ଉପରେ ତାଙ୍କର ଯେଉଁ ଉତ୍ତର ରହିଥିଲା ତାହା ମଧ୍ୟ କେଉଁ ଭଳି ଥିଲା? ଅର୍ଥାତ୍ ଏ ଅନୁଧ୍ୟାନ କମିଟି ଶୃଙ୍ଖଳା କମିଟି କ'ଣ ଅନୁଧ୍ୟାନ କରିଛି ଯେ ଏଇ 3 ଜଣ ଲଗାତାର ଭାବରେ ଦଳ ବିପକ୍ଷରେ ଯାଇଛନ୍ତି ଏବଂ କୌଣସି ପ୍ରକାର ମୌକା ଛାଡ଼ି ନାହାନ୍ତି ମିଡ଼ିଆ ସାମ୍ନାରେ ମଧ୍ୟ, ଅର୍ଥାତ୍ ନିଜର ବିଷ ଓଗାଳିଛନ୍ତି ନିଜ ଦଳ ବିରୋଧରେ, ଏଭଳି ଅନୁଧ୍ୟାନ କରାଯାଇଛି କି? ଦେଖନ୍ତୁ 6 ଜଣ ଯାକ ଦଳର ଶୃଙ୍ଖଳାକୁ ଭାଙ୍ଗିଛନ୍ତି, ଦଳର ନିୟମକୁ ମାନି ନାହାନ୍ତି, ଦଳର ବ୍ୟବସ୍ଥାକୁ କୁଠାରଘାତ କରିଛନ୍ତି। ତେଣୁ 6 ଜଣଙ୍କ ବିରୁଦ୍ଧରେ କାର୍ଯ୍ୟାନୁଷ୍ଠାନ ହବା ସୁନିଶ୍ଚିତ ଯଦି ପାର୍ଟିର ଶୃଙ୍ଖଳା ଦୃଷ୍ଟିକୁ ଦେଖିବେ। କିନ୍ତୁ ଏଇ ଯୋଉ 3 ଜଣଙ୍କ କଥା କୁହାଯାଉଛି, ଏମାନଙ୍କର ଭୋଟ ପରେ ଯୋଉ ବୟାନବାଜି ରହିଲା, ଦଳ କେବଳ ଶୃଙ୍ଖଳା ସେମାନେ ଭାଙ୍ଗି ନାହାନ୍ତି, ଦଳକୁ କ୍ଷତି ପହଞ୍ଚେଇଲା ଭଳି ସ୍ଥିତି ଉପଜେଇଛନ୍ତି। ତେଣୁ ତାକୁ ଦୃଷ୍ଟିରେ ରଖିକି ଆଜି ଯୋଉ ଶୃଙ୍ଖଳା କମିଟି ବୈଠକ ବସିଥିଲା, ସେ ଶୃଙ୍ଖଳା କମିଟି ବୈଠକରେ ଏସବୁ ଦିଗକୁ ଆଲୋଚନା କରାଯାଇଛି। ସେ କିଭଳି ଦଳକୁ ଲୋକଲୋଚନରେ ଯୋଉ ରାଜ୍ୟବାସୀଙ୍କ ଆଗରେ ଯେଭଳି ସମାଲୋଚନା କରିଛନ୍ତି ଦଳକୁ ନେଇକି, ଦଳ ସୁପ୍ରିମୋକୁ ନେଇକି, ସେସବୁ ଦିଗକୁ ମଧ୍ୟ ତର୍ଜମା କରିଛି ଶୃଙ୍ଖଳା କମିଟି। ଆଉ ଶୃଙ୍ଖଳା କମିଟି ଖୁବ ଶୀଘ୍ର ବିଜେଡି ସୁପ୍ରିମୋକୁ ରିପୋର୍ଟ କରିବ ଆଉ ସୁପାରିଶ କରିବ, ଆଉ ସେଇ ସୁପାରିଶ ଆଧାରରେ ବିଜେଡି ସୁପ୍ରିମୋ କାର୍ଯ୍ୟାନୁଷ୍ଠାନ ନେବେ। କିନ୍ତୁ ଆପଣ ଏ କଥା ମଧ୍ୟ ଜାଣିଛନ୍ତି, ଏଇଟା ମଧ୍ୟ କାହାକୁ ଅଜଣା ନୁହେଁ, ଯେ ଏଇ ଦଳ ବିରୋଧୀ କାର୍ଯ୍ୟ ପାଇଁ ଏଇ ନିକଟ ଅତୀତରେ ବିଜେଡିର 2 ବିଧାୟକ ବିରୁଦ୍ଧରେ ବିଜେଡି ସୁପ୍ରିମୋ କାର୍ଯ୍ୟାନୁଷ୍ଠାନ ନେଇଥିଲେ। ଅରବିନ୍ଦ ମହାପାତ୍ରଙ୍କ କଥା କହିପାରନ୍ତି, ସନାତନ ମହାକୁଡଙ୍କ କଥା କହିପାରନ୍ତି। କାରଣ ଅର୍ଥାତ୍ ବିଜେଡି ସୁପ୍ରିମୋ ନବୀନ ପଟ୍ଟନାୟକ ସବୁବେଳେ ଶୃଙ୍ଖଳାକୁ ଯଥେଷ୍ଟ ପ୍ରାଧାନ୍ୟ ଦେଇ ଆସିଛନ୍ତି। ତେଣୁ ଏବେ ଯେତେବେଳେ ଶୃଙ୍ଖଳା ଭଙ୍ଗ ହେଇଛି, ତେଣୁ ଏଇ ଯୋଉ ବିଧାୟକ 6 ଜଣ ଅଛନ୍ତି, ଦେବୀ ତ୍ରିପାଠୀ, ବାଙ୍କି, କଟକ ଚୌଧୁରୀ, ସୌଭିକ ବିଶ୍ୱାଳ, ବସ୍ତା, ସୁଭାଷିନୀ ଜେନା, ଜୟଦେବ, ନବ ମଲ୍ଲିକ, ତିର୍ତ୍ତୋଲ, ରମାକାନ୍ତ ଭୋଇ, ଏମାନଙ୍କ ଏପଟେ ଯଦି ଚନ୍ଦ୍ରମଣି କହଁର କଥା ଦେଖିବେ, ଇଏ ଚକ୍ରମଣି କହଁରଙ୍କ କଥା ଦେଖିବେ, ଯଦି ଏମାନେ ସମସ୍ତେ ଦଳର ଯୋଉ ଅନୁଶାସନକୁ ଭାଙ୍ଗିଛନ୍ତି। ତେଣୁ ସୁପ୍ରିମୋ କଣ କାର୍ଯ୍ୟାନୁଷ୍ଠାନ ନଉଛନ୍ତି ନିହାତି 6 ଜଣ ବିଧାୟକଙ୍କୁ ଦିଆଯାଇଥିବା ନୋଟିସ୍ର ଉତ୍ତରକୁ ନେଇ ବୈଠକରେ ସମୀକ୍ଷା ହୋଇଛି। କ୍ରସ୍ ଭୋଟିଂ କରିଥିବା ବାଲିଗୁଡ଼ା ବିଧାୟକ ଚକ୍ରମଣି କହଁର, ଜୟଦେବ ବିଧାୟକ ନବକିଶୋର ମଲ୍ଲିକ, ଚୌଦ୍ୱାର କଟକ ବିଧାୟକ ସୌଭିକ ବିଶ୍ୱାଳ, ବସ୍ତା ବିଧାୟିକା ସୁବାସିନୀ ଜେନା, ତିର୍ତ୍ତୋଲ ବିଧାୟକ ରମାକାନ୍ତ ଭୋଇ, ବାଙ୍କି ବିଧାୟକ ଦେବୀରଞ୍ଜନ ତ୍ରିପାଠୀଙ୍କୁ କାରଣ ଦର୍ଶାଅ ନୋଟିସ୍ ଜାରି କରିଥିଲା ବିଜୁ ଜନତା ଦଳ। ଏବଂ ମାର୍ଚ୍ଚ 15ରେ ବସିଥିବା ବିଧାୟକ ଦଳ ବୈଠକରେ ନିଷ୍ପତ୍ତି ଏବଂ ଦଳର ହୁଇପ୍କୁ କାହିଁକି ଅମାନ୍ୟ କଲେ ସେ ନେଇ ଆଜି ସନ୍ଧ୍ୟା 5ଟା ସୁଦ୍ଧା ସ୍ପଷ୍ଟୀକରଣ ରଖିବାକୁ ଏମାନଙ୍କୁ କୁହାଯାଇଥିଲା। ଏବଂ ଶୃଙ୍ଖଳା କମିଟି এই 6 ବିଧାୟକଙ୍କ ଉତ୍ତରକୁ ଅନୁଧ୍ୟାନ କରିଛନ୍ତି। କ'ଣ ନିଷ୍ପତ୍ତି ହେବ, ସୁପ୍ରିମୋ କ'ଣ ନିଷ୍ପତ୍ତି ନେବେ ତା ଉପରେ ନଜର ରହିବ। ବହୁତ ଧନ୍ୟବାଦ ତମାମ ସୂଚନା ପାଇଁ। ଆମ ସହିତ ସିନିୟର କରେସ୍ପଣ୍ଡେଣ୍ଟ ପ୍ରୀତିକାନ୍ତ ନାୟକ ରହିଥିଲେ ଅଧିକ ସୂଚନା ପାଇଁ।